ໄປຕາມເຂັມນາລິກາເນາະ ຕອກເຂົ້ານີ້ກໍຕອກທວນ ເວລາເອົາເຂົ້າ ເອົາເຂົ້າເອົາອອກ ນີ້ທວນ. ຊັກຊ້າເສຍເວລາເນາະ ດຽວເຮົາມາສັບອອກກັນເລີຍເນາະ ສ້າງແບບບ້ານໆເນາະ. ຕອນນີ້ເຮົາກໍໄດ້ສັບອອກເປັນທີ່ຮຽບຮ້ອຍເນາະ. ວິທີສັບອອກກໍຄືຕ້ອງໃຊ້ແຜ່ນເຫຼັກແບບນີ້ເນາະ. ວິທີສັບອອກນີ້ໃຫ້ເຮົາເຄາະມາທາງດ້ານນີ້ເນາະ. ນີ້ ຕອນນີ້ມັນອອກແລ້ວ ເພາະວ່າບໍ່ໄດ້ຖ່າຍໃຫ້ເບິ່ງເນາະ ມັນບໍ່ມີມືຈັບກ້ອງ ກໍເລີຍບໍ່ໄດ້ຖ່າຍໃຫ້ເບິ່ງ. ແຕ່ວ່າໃຫ້ເຫັນຕອນມັນອອກນີ້ກໍໜ້າຊິຮູ້ກັນແລ້ວເນາະ ວິທີການເອົາອອກ. ແລ້ວວັນນີ້ຊິມາບອກວິທີການເອົາເຂົ້າເນາະ. ວິທີການເອົາເຂົ້າກໍຄືໝູນທວນເຂັມນາລິກາເນາະ ໃຫ້ໝູນກັບຫຼັງເນາະ. ນີ້ ໃຫ້ຈ້ຳເອົາຕາມນີ້ເນາະ ເອົາເຂົ້າຫຼືເອົາອອກ ງ່າຍໆເນາະ. ເວລາເອົາເຂົ້າບໍ່ຈຳເປັນຕ້ອງ